सरकार योजन बदलुछि गाँ परिवेश हेले गाँव चालीचलन गाँ संस्कृति गाँ परंपरा सतरे केते नियारा एपरि भी गाँव संस्कृति ऐतिह्य परंपरा सह जोड़ी होई रहिछि गाँव परिचय। एथिपाई तो आम कलिंग टीभीर स्वतंत्र कार्यक्रम मो गाँ कथा एथि अंतर्गत प्रतिदिन आमे विभिन्न गाँव कथा देखाउछु आउ गाँ लोकंक दुख सुख सह भागी होछु। आज मो गाँ कथारे देखिबा गंजाम जिला गंजाम ब्लॉक राजपुर गाँव कौन होइछि विकास आउ कौन रहिछि समस्या। संस्कृति ऐतिह्य सहित जोड़ी हो रही गाँव परिचय से गाँव स्वतंत्रता कला ऐतिह्य को लोकलोचन को आने कलिंग टीवी निरा कार्यक्रम मो गाँ कथा। मो गाँ कथार आज देखा छत्रपुर उपकंठर गंजाम ब्लॉक अंतर्गत राजपुर ग्राम। तेबे ग्राम कौन रही समस्या आ कौन हो विकास आसतु देखा आज सेगमेंट रे। अनुष्ठित होता है। गाँव विकास वर्तमान उपर देखा गले पंचायत घर था पंचायत घर अच्छी सेवा समवाय अच्छी बाउरी हाईस्कल अच्छी एमई स्कूल अच्छी मंदिर अच्छी सब मंदिर 5-7टा मंदिर भले गाँ भितर अच्छी चली सब प्रकार भल अच्छी राजेश्वर मंदिर अच्छी ठाकुराणी मंदिर अच्छी दक्षिण काली मंदिर अच्छी मठ अच्छी रघुनाथ मंदिर अच्छी आम गाँव सांस्कृतिक संध्या समय नाम संकीर्तन नाच गीत होउची। आम ग्रामर 5 वर्ष थरे मांकर ठाकुराणी यात्रा होउची। रंजन पलाई एडी हंसपुर ठारू गेदुलपल्ली पर्यंत रास्ता आम गाँव रास्ता घाट ये बेसी असुविधा अच्छी किंतु विकास एवं
ବର୍ତ୍ତମାନ ନବୀନଙ୍କ ଅମଳରେ ଚାଲିଛି। ପଞ୍ଚାୟତ ଘର, ସ୍କୁଲ, ମନ୍ଦିର ସବୁ କାମ ଚାଲିଛି ଠିକ ଠାକ। ଖାଲି ରାସ୍ତା ଉପରେ ଗୁରୁତ୍ୱ ଦେଲେ ଆଉ ଟିକେ ଭଲ ହୁଅନ୍ତା। ଏବେ ଆମେ ବହୁତ ଏସଏଚଜି ମହିଳା ମେମ୍ବର ହେବା ଯୋଗୁ ଏବେ ଆମେ ବହୁତ ଆଗକୁ ଆଗେଇ ଯାଇଛୁ। ଆମେ ଗ୍ରୁପ ମହିଳା ଏକାଠି ହେଇ ଆମେ ମାଛ ଚାଷ କରୁଛୁ, ଫୁଲ ଚାଷ କରୁଛୁ, ପାମ୍ପଡ଼ କରୁଛୁ, ଆଚାର କରୁଛୁ ଓ ଛେଳି ପାଳନ, କୁକୁଡ଼ା ପାଳନ ଇତ୍ୟାଦି ବିଭିନ୍ନ ପ୍ରକାରର କଳି ଆମେ ପରିବାର ଚଳଉଛୁ। ଛତ୍ରପୁର ବଜାର ଉପରେ ନିର୍ଭର କରିବା ଫଳରେ ସମସ୍ତେ ଆମ ରାସ୍ତାଟା ପୁରା ଦୟନୀୟ ଅବସ୍ଥାରେ ଅଛି। ଲୋକମାନେ କହିବା କଥା ସତ, ମାନ୍ୟବର ମୁଖ୍ୟମନ୍ତ୍ରୀଙ୍କୁ ଏ ବିଷୟରେ ମଧ୍ୟ ଆମେ ଅବଗତ କରେଇଛୁ। ଗତ ଅଗଷ୍ଟ 27 ତାରିଖ ଦିନ 5Tଙ୍କୁ ଆମେ ଜଣେଇଥିଲୁ, ଲିଖିତ ଭାବେ ମଧ୍ୟ ଦେଇଛୁ। ଆମେ ଚେଷ୍ଟା କରିବୁ ମୁଖ୍ୟମନ୍ତ୍ରୀଙ୍କ ଦ୍ୱାରା ଯେତେ ଦୂର ସମ୍ଭବ ହବ ଆମ ରାସ୍ତାଟା ଇଏ କରିବା ପାଇଁ। ଗ୍ରାମାଞ୍ଚଳର ବିକାଶ ପାଇଁ ସରକାର ବିଭିନ୍ନ ଯୋଜନା କରିଛନ୍ତି। ସେଇ ଯୋଜନା ଗୁଡ଼ିକ ଏହି ରାଜପୁର ଗ୍ରାମରେ ବିକାଶର ପ୍ରତିଫଳିତ ହୋଇଛି। ତେବେ ଗ୍ରାମବାସୀଙ୍କ ଯୋଉଟା ମୌଳିକ ଅସୁବିଧା, ରାସ୍ତାଘାଟର ସମସ୍ୟା ନେଇ ଗ୍ରାମବାସୀମାନେ ନାହିଁ ନଥିବା ଅସୁବିଧାର ସମ୍ମୁଖୀନ ହେଉଛନ୍ତି। ଏଣୁ ଭଲ ରାସ୍ତାଟା ନିର୍ମାଣ କରିବା ପାଇଁ ସେମାନେ ସରକାରଙ୍କ ନିକଟରେ ଗୁହାରି କରିଛନ୍ତି। ଦେଖାଯାଉ ସରକାରଙ୍କ ଶୁଭ ଦୃଷ୍ଟି କେବେ ଏ ଗ୍ରାମ ଉପରେ ପଡୁଛି। ରାଜପୁର ଗ୍ରାମରୁ ସନ୍ତୋଷ କୁମାର ସାହୁ, କଳିଙ୍ଗ ଟିଭି। ସମସ୍ୟାର ସମାଧାନ ଲାଗି କ'ଣ କହୁଛନ୍ତି ଗଞ୍ଜାମ ଗୋଷ୍ଠୀ ଉନ୍ନୟନ ଅଧିକାରୀ, ଆସନ୍ତୁ ଶୁଣିବା। ରାସ୍ତାର ସମସ୍ୟା ନେଇକି ଯେଉଁ ଗ୍ରାମବାସୀମାନେ ଅଭିଯୋଗ କରିଛନ୍ତି ଆପଣଙ୍କ ଥ୍ରୁରେ ମୁଁ ଆଜି ଜାଣିବାକୁ ପାଇଲି ଏବଂ ୟା ବିଶେଷ ମୁଁ ଯେତିକି ଜାଣିଲି ଏଇଟା ହେଉଛି ଆର୍ଡି ରାସ୍ତା। ଆମେ ଆର୍ଡି ଏକ୍ଜିକ୍ୟୁଟିଭ ସହିତ ୟା ଉପରେ କଥା ହେଇ ସେ ରାସ୍ତାର ମରାମତି ଶୀଘ୍ର କେମିତି ହେବ ତାର ବ୍ୟବସ୍ଥା କରିବୁ।